friends, welcome to our channel. कह আমার ফোনটা পড়ি যাইଥିଲା সেটা যেইଥିଲା পুরা গুণা হয়ে যাইছে বলে আমি এটা বনেইছু এখান বনে সারলু আউ তার স্ক্রিন গার্ডটা লগে নিଥିଲୁ তো সেদিন লেট ହେଇଗଲା ବେଲେ ଇଟା ଯୁଛୁ ତାର ଗୋଟେ ସ୍କ୍ରିନ୍ ଗାର୍ଡଟେ ଲଗାମୁ ଆଉ ଭାବୁଥିଲୁ କି ଅନଲାଇନରୁ ବି ମଗେଇ ଦବୁ ବୋଲିକିରି ବାକି ସେଟା କାଁ ହେଲା ନା ଆମେ ଲଗେଇ ଜାନୁନି ବେଲେ ଫେର ସେଗୁରା ଯଦି ନି ଲଗାଲେ ବେଲେ ସେଟା ଆମେ କାଁ କରମୁ ହେଥିଲେ ଫେର ଯିବାରକେ ପଡୁଛେ ବାକି ବ୍ୟାକ୍ କଭର ଗୋଟେ ବି ଲଗାବାର ଅଛି ଯେ ସେଟା ଅନଲାଇନରୁ ମଗାବି ଆଉ ଦେଖାବି ସେଟା ବି କେନ୍ତା ନିହାତ ମଗେ ବାକି ଏଡ୍ କରିଛେ ଆଉ ଚलो ଯେଉଁ ବୁଲି ବୁଲାକିରି ଆସୁ ଆଉ କିଛି ଖାଇ ଖୁଆ के ना भी आमा बाहरु ହଁ ଖାଇ ଖୁଆକିରି ଆମୁ କି ନେଇକିରି ଆମୁ ଯେ ଠିକ୍ ନା हाँ ନେନ ଦେଖୁ ଘରେ ବି ବହୁତ କାମ ଅଛି ତ ଦେଖସୁଁ କେନ୍ତା କରମୁ ଯେ ଆଉ ଦେଖଉଛୁ ମାର୍କେଟ ଆମର ପାଖର କେନ୍ତା କେନ୍ତା ଅଛି ଚलो ଫିର୍ ଯେଉଁ चलो ତ ଇଟା ଆମେ ବାହାରି ଗଲୁ ନ ଘରୁ ଇଟା ଆମର ଫ୍ଲୋରର ଲିଫ୍ଟ ଆଉ ଇଟା ବାହାରି ଗଲୁ ଆମେ ଆଉ ଇଟା ହେଲା ଗାଡ଼ି ଗୁଡ଼ାକ ଯେନ୍ ରଖସନ୍ ଷ୍ଟାଣ୍ଡ ଇଟା ବେସମେଣ୍ଟ ଆଉ ଏଖେନ୍ ଯିମୁ ଆମେ ବାହାରୁଛୁ ତ ଚାଲ ଦେଖମା ଆମର ପାଖର ମାର୍କେଟ ଇଟା ସବୁ ଆମର ପାଖେ ମାର୍କେଟ ଇଟା ସବୁ ଆଏ ତ ଏନ୍ତା ବହୁତ ଟିକେ କାମ ଥିଲା ତ ଆସବାର୍ ଲାଗି ପଡ଼ଲା ଆଉ ଖାସ କରି ଫୋନଟା ଭାଙ୍ଗି ଯାଇଥିଲା ଯାହେଲେ ବି ତ ସ୍କ୍ରିନ୍ ଗାର୍ଡଟା ଲଗେଇ ପଡ଼ବା ମୋର୍ ହାତ ତ ସବୁବେଳେ ପଡ଼ିଯିସି ଏଥର ବହୁତ ଜୋରସେ ପଡ଼ିଗଲା ତ ପୁରା ପୁରି ଘୁଣା ହେଇଗଲା ହେଟା ତ ଗୋଟେ ଦିନ ଆଗରୁ ଦେଇଥିଲୁ ବନାବାଲେ ସେ ବନେଇକିରି ଦେଇଥିଲା ବାକି ମୁଇଁ ଦେଖେନି ପାରିଲି ସେ ଭିଡ଼ିଓଟା ଆଉ ଏଖେନ୍ ଯେଉଁ ଛୁଇଁଟା ଗୋଟେ ଲାଇଟ୍ ବି ଆନବାର ଅଛେ ଟିକେ ଖାନାଖୁନି ବି ଖାଇକିରି ଆସବାର ଅଛେ ତ ଯାଉଛୁ ଇଟା ଗୋଟେ ଯାଇଥିଲେ ମାନେ ଗୋଟେ ଦୁକାନ କି ଯେ ଇଠାନେ ବହୁତ ରେଟ୍ କହିଲା ଆମେ ଟ୍ୟୁବଲାଇଟ୍ ଆନବାରକେ ଯାଇଥିଲୁ ତାରପରେ ଫାଇନାଲି ଇନୁ ଇ ଜଲଉଛେ ଲାଇଟଟା ନେଇକିରି ଆସିଲୁ ଆମେ ତାରପରେ ଇଟା ହେଲା ମୋବାଇଲ ଦୁକାନ ଇନୁକା ଲଗାଲୁ ଆମେ ସ୍କ୍ରିନ୍ ଗାର୍ଡଟା ଆଉ ଇ ଦୁକାନରେ ହିଁ ଫୋନ ବି ବନେଇଥିଲୁ ସେଇ ଫୋନଟା ତ ବହୁତ ହି ଗୁଣା ହେଇଯାଇଥିଲା ମୁଇଁ ନେ ଲଗେଇ ଦଉଛେ ଏଇଟା ସ୍କ୍ରିନଟା ମୋର କେନ୍ତା ଡ୍ୟାମେଜ ହେଇଥିଲା ଯେ ତ ଇମାନେ ଇ ତାଙ୍କର ସାଙ୍ଗେ ଟିକେ କଚର କଚର ହଉଛନ୍ ବେଲେ ମୁଇଁ ଟିକେ ଭିଡ଼ିଓ ନେଇଯାଉଛେ ଦୁକାନର ଆଉ ଇନୁ ଆମେ ସବୁବେଳେ ଆଏସୁଁ ଯେତେବେଳେ ବି କାମ ପଡ଼ସି ଫୋନର କିଛି ହେଇଥିଲେ ଇନୁ ହିଁ କରସୁଁ ଆଉ ତାଙ୍କର ବି ଫୋନର ତାର ଗାର୍ଡ଼ ଫାର୍ଡ଼ ଲଗେଇଥିଲେ ଇନେ ହିଁ ଲଗେଇଥିଲେ ସ୍କ୍ରିନ୍ ଗାର୍ଡ଼ ଫାର୍ଡ଼ଟା ସବୁ ନା ଇନୁ ହିଁ କରସୁଁ କାଁଜିକି ଇନର ଓନରଟା ହିନ୍ଦୀ ବି ଜାନସନ୍ ଯେ ସେ ଆଜ ନେଇଥିଲେ ଯେତେବେଳେ ଆମେ ଯାଇଥିଲୁ ତ ଚାଲୁ ଟିକେ ଦେଖିବୁ ଆମର ଏଇ ପାଖର ଦୁକାନଟା ବି ମତେ ତ ହେତେ କିଛି ଆସେନି କାଣା କାଣା କହିବାର କଥା ନି କହିବାର କଥା ଫିର୍ ବି ଟ୍ରାଏ କରୁଛେ କହିବାର୍ ଲାଗି ଜାଣିନି କେନ୍ତା କାଣା ବତାସନ୍ କାଣା କରସନ୍ ଶିଖୁଛେ ମୁଇଁ ବି ଧୀରେ ଧୀରେ ତ ଏଇଟା ବାହାରର ତାର ଫ୍ରଣ୍ଟ ଲୁକ୍ ଏଇ ଦୁକାନର ଆଉ ସରିଗଲା ଆମେ ବନେଇ ସାରିଦେଲୁ ଏଇଟା ରିଟର୍ନ ହଉଛୁ ଆଉ ଇଟା ଗୋଟେ ଆଉ ଗୋଟେ ପାଖେ ଆଉ ଗୋଟେ ଆମର ପୁରା ମାନେ ରାଇଟ୍ ସାଇଡ଼୍ରେ ଆମର ଇଟା ଆଉ ଗୋଟେ ମାର୍କେଟ ଅଛେ ତ ସେନୁ ଇଏ ମାନେ ଆମେ ସବୁଦିନ ଯିସୁଁ ସେନୁ ଖାଇବାର୍ ଲାଗି ତ ଇ ଯେନ୍ ଅଛେ ଏଇଠାନେ ଛୋଟେ ଦୁକାନଟେ ଅଛେ ସେନର୍ ସାମ୍ବର ଏମାନଙ୍କୁ ବହୁତ ପସନ୍ଦ ଆଗରୁ ହି ମୋର୍ ନି ଆସବାର ଆଗରୁ ହି ବେଲେ ସେ ସେନିକି ସବୁଦିନ ଯିସନ୍ ବେଲେ ମୋର୍ ଆସିଲା ପରେ ବି ଆମେ ସେନୁ ହିଁ ପ୍ରାୟ ଏନୁ ଯିସୁଁ ଖାଇବାର୍ ଲାଗି ସେଦିନ ମୁଇଁ ସେ ଲାଇଟଟା ଧରିଥିଲି ତ ବେଲେ ମୁଇଁ ଗଲିନି ତାହାକୁ କହିଲି କି ସେ ନେଇକିରି ଆସିବେ ବୋଲିକିରି ତ ସେ ପ୍ୟାକ୍ କରିକିରି ନେଇକିରି ଆସିଥିଲେ ତ ଜିଓ ମାର୍ଟରେ ସାମାନ ଟିକେ ମଗେଇଥିଲି ସେଟା ଆସିଗଲାନ ବାକି ସେଟା ଖୁଲବାରକେ ଟାଇମ୍ ନି ହେଲା ମତେ ବେଲେ ନି ଖୁଲିନ ସେଟା ପ୍ୟାକ୍ ର ହିଁ ଅଛେ ନ ସେଟା କାର୍ଟୁନଟା ପଡ଼ିଛି ତ ହେଟା ପଲାଲୁ ଲେଟ୍ ହେଇଯିତା ତ ଆସବାରକେ ବେଲେ ପଲାଲୁ ଆଉ ସବୁ କାମ ଧାମ ସାରିକିରି ଆସିଗଲୁନ ଖାନା ପିନା କରିକିରି ଆଉ ସେନୁ ତ ସବୁ କ୍ଲିପ୍ ନେଇନି ହୁଏ କେତେଟା ଟିକେ ଟିକେ କ୍ଲିପ୍ ନେଇସେ ଜିଓ ମାର୍ଟର ଏଇଟା
केना पैक ହେଇକିରି आसी काଣା आसीचे मोर आए सेटा भी देखिदेबी आउ आ दुई तीनटा सामान मोर सेटा रिफंड ହେଇगला सेटा तो नहीं आसी बाकी फिर नेक्स्ट टाइम ऑर्डर करबी हेटा भी आउ एखन देखी पड़वा काଣା आसीचे काଣା नहीं आसी इटा जियो मार्ट रो ऑर्डर करथिली मुई आसीगलानो काଣା आनीचे जे के जने देखमा एखन फाड़ीकिरी चलो सुरुचि काकाटा करছে যে দেখমা কারা করছো সুরুচি इटा जियो मार्ट रो सामान मगेथिली फाड़ू जे अच्छा अच्छा टाइम नहीं होला ना फाड़बा लगी भी एते बेले तो पलाला का करबो हाँ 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 देखू तो काकाना देइथिली अधा तो पैसा रिटर्न कर देला कहउथलो देखू काकाना देइछि केते टଙ୍କା गुटे रिटर्न करছে এটা দেখবার লাগি পড়বা देखू काकाना देइछि कि ও কাকাটা মগাইছিল সর আছে ভাই তো ও এটা কাকাটা মগাইছিল लॉक मइदिलो इटा केते रहे केजी रहे कि ता केजी रो मगेइछि ମୁଇଁ ମଗେଇଥିଲି ହେନ୍ତା 1.2 କେଜି କେତେ ଥିଲା 425 टଙ୍କା ହଁ तो इटा जियो मार्ट रो ऑर्डर करथिली मुई तो अधा सामान मोर आसलानी अधा आसीचे अधा रिफंड ହେଇଗଲା पैसा आउ मुई इटा भूल रे दुई थर आलू ऑर्डर कर देइछे मुई दुईटा साइट रु मगासी सामान तो भूल रे इटा दुईटा साइट रु ऑर्डर कर देइछे मुई बिग बास्केट तो डेली डिलीवर कर देसी बेले सेथि जदी जल्दी दरकार थिबा मते बेले मुई सेथि ऑर्डर करसी नी तो जदी लेट रे दरकार थिबा बेले जियो मार्ट रु ऑर्डर करसी बेले मुई इटा आगरु जियो मार्ट रे ऑर्डर कर देइथिली ले ये आसबा ले बहुत टिके लेट हे गला 4-5 दिन लेट करला बोधे 2-3 दिन रे आसी जिसीटा भी बटी थर लेट करला बेले मुई आउ थरे बिग बास्केट रु मगे देली आउ मुई आलूटा सेथि कैंसल करबार के भूली गली तो मोर इथर 4 केजी आलू मगे देइछे मुई देखू केनता होछे कुही को आनी जो आउ इटा साबुन आउ आलू 2 केजी आउ इटा कॉर्नफ्लेक्स टा मगेइथिलु हमें आउ इटा बिल टा तले पड़ी जाइथिला बिल भी दे देसी से हाथे दे देसी बिल टा बॉक्स रे नहीं थाए आउ बिग बास्केट रे तो बिल दिए नहीं तो मगे तो देइछे खाइबार के पड़बा आउ देखमा केते दिन रहूची जे जल्दी नी को खाली तो इटा सब बहरे छे मुई केते केते आनी के रखी जे इटा सब रखी देबी एखन तो आपण मान को जदी मोर वीडियो भल लागला हेले प्लीज टिके लाइक कर देबे आउ टिके कमेंट भी करबे आ मोर वीडियो तो नुआ करी बनाऊ छे केनता बनू छे जे के जाने टिके कहबे मते आउ प्लीज टिके सब्सक्राइब भी करबे थैंक यू।